ନମସ୍କାର, ଜୟ ଜଗନ୍ନାଥ। ମୁଁ ଯେଉଁ ଆପଣମାନଙ୍କୁ ଦେଖେଇଥିଲି, ଅଣ୍ଡା ବସେଇଥିଲି ଛୁଆ ଫୁଟେଇବା ପାଇଁ, ମୁଁ ୟୁଟ୍ୟୁବରୁ ଦେଖିକି ବସେଇଥିଲି। ଆପଣମାନେ କେହି ବି ୟୁଟ୍ୟୁବରୁ ଦେଖିକି ଅଣ୍ଡା ଫଣ୍ଡା ବସେଇବେନି, ଛୁଆ ଜମା ଫୁଟିବନି। ଦେଖନ୍ତୁ ସାଙ୍ଗମାନେ, ମୋର କି ଅବସ୍ଥା ହେଇଛି, ଦେଖନ୍ତୁ ଟିକେ। ହେ ଦେଖନ୍ତୁ, ମୁଁ ଅଣ୍ଡା ମାନେ ଯେତେବେଳେ କାଢ଼ିକି ଆଣିଲି ସେତେବେଳେ ଦେଖେଇ ପାରିଲିନି। ଦେଖନ୍ତୁ, ମୁଁ ସେ ତାକୁ ଫଟେଇକି ଦେଖିଲି, କାଳେ 21 ଦିନ ହେଇଗଲାଣି, କାଳେ ଛୁଆ ହେବ। ମାନେ ସେ ଯେଉଁ ବଲ୍ ଟେମ୍ପରେଚରରେ ମାନେ ଯେଉଁ ସେ ଅଣ୍ଡାକୁ ପୁରା ସିଝେଇ ଦେଇଛି। ଦେଖନ୍ତୁ କେମିତି କଲର୍ ହେଇକି ପୁରା ସିଝି ଯାଇଛି ଅଣ୍ଡା, ଛୁଆ କିଛି ହେଲାନି। ୟୁଟ୍ୟୁବରୁ ଦେଖିକି କରିଥିଲି, ହେଲାନି, ଫେଲୁଅର୍ ହେଇଗଲା। ସାଙ୍ଗମାନେ, ଆପଣମାନେ, ମୁଁ ଯେଉଁ ଭୁଲ କଲି ଆପଣମାନେ କେହି କରିବେନି। ୟୁଟ୍ୟୁବରୁ ଦେଖି ଜମା ଅଣ୍ଡା ବସେଇବେନି, ନେଚୁରାଲ୍ ତରିକାରେ କରିବେ, କୁକୁଡ଼ା ଠାରୁ ଛୁଆ ଫୁଟେଇବେ। ଦେଖନ୍ତୁ, ଆପଣମାନେ ଭାବୁଥିବେ ଏ ସିଝା ଅଣ୍ଡାକୁ ଦେଖେଇକି କହୁଛି। ନାଇଁ ସାଙ୍ଗମାନେ, ଏ ସେଇ ବଲ୍ରେ ବସେଇଥିଲି ଛୁଆ ଫୁଟେଇବା ପାଇଁ, ହେଲାନି। ସବୁ ଅଣ୍ଡା ତାର ଗରମରେ ସିଝି ଯାଇଛି। ଦେଖନ୍ତୁ ସାଙ୍ଗମାନେ, ମୁଁ ଫଟେଇକି ଦେଖିଲି, ଏମିତି ଅବସ୍ଥା ହେଇଯାଇଛି। ଏ ଦେଖନ୍ତୁ, ଯଦି ବିଶ୍ୱାସ ହେଉନି, ଦେଖନ୍ତୁ, ଏ ଅଣ୍ଡାରେ ସବୁ ମାର୍କର ମାରିଥିଲି। ଏ ଦେଖନ୍ତୁ, ଅଣ୍ଡା ମୋର ସବୁ ବେକାର ହେଇଗଲା। ପାଞ୍ଚଟା ଅଣ୍ଡା, ଦେଶୀ ଅଣ୍ଡା, ଛୁଆ ଫୁଆ କିଛି ହେଲାନି। ଆପଣମାନେ ବି କେହି ମୋ ଭଳିଆ ଭୁଲ କରିବେନି। ଆହୁରି ବି ହେଇ ଦେଶୀ ଅଣ୍ଡା କୁକୁଡ଼ା ଦେଇଛନ୍ତି, ଏଇଟା ଖିଆ ହେବ। ଆଉ ଏମିତି ଲାଇଟ୍ରେ ବସେଇବିନି। ମୁଁ ତ ଯେଉଁ ଭୁଲ କଲି, ଆପଣମାନେ କେହି କରିବେନି। ସବୁ ଅଣ୍ଡା ମୋର ବେକାର ହେଇଗଲା। ମୁଁ କାହିଁକି ଏମିତି କରୁଥିଲି? ମାନେ ପାଞ୍ଚଟା ଅଣ୍ଡା, ଏଇଖିଣା ଅଣ୍ଡା ଯେଉଁ ଦେଶୀ ଅଣ୍ଡା 15 ଟଙ୍କା ଲେଖା ବିକ୍ରି ହେଉଛି। ଲୋକ ଖାଇବାକୁ ଅଣ୍ଡା, ଦେଶୀ ଅଣ୍ଡା କିଣିକିରି ଖାଉଛନ୍ତି। ମୁଁ ଭାବିଥିଲି ଛୁଆ ଫୁଟେଇବି, ହେଇପାରିଲାନି, ସବୁ ମୋର ନଷ୍ଟ ହେଇଗଲା। ମୋ ଭଳିଆ ଭୁଲ କେହି କରିବେନି, ସବୁ ନେଚୁରାଲ୍ ତରିକାରେ କରିବେ। କୁକୁଡ଼ା ଠାରୁ ବସେଇକି ଛୁଆ ଫୁଟେଇବେ, ଏମିତି କେହି କରିବେନି। ରହିଲି ସାଙ୍ଗମାନେ, ମୋର ତ ଆଜି ମନ ଦୁଃଖ, ମାନେ ଅଣ୍ଡା ନଷ୍ଟ ହେଇଗଲା। ଆପଣମାନେ ଦେଖନ୍ତୁ ମୋ video, like, comment, share, subscribe କରିବେ। ରହିଲି ସାଙ୍ଗମାନେ, ଜୟ ଜଗନ୍ନାଥ। ମନ ମୋର ଆଜି ଭାରି ଦୁଃଖ, ମୋର ପାଞ୍ଚଟା ଅଣ୍ଡା ନଷ୍ଟ ହେଇଗଲା। ନଷ୍ଟ ହେଇଗଲା, ତା ଚୋପା କୁକୁଡ଼ା ଖାଇବେ, ଆଉ ଅଣ୍ଡା ସବୁ କୁକୁରଙ୍କୁ ଦେବି, ଖାଇଦେବେ। ଆଉ ଆକୁ ଆଉ କ'ଣ ଖାଇ ହେବ? ଇଏ ଖରାପ ହେଇଯାଇଛି। ଏଇଠି ଆମ ଧଳି ଶୋଇଛି, ତାକୁ ଦେଇଦେବି, ଖାଇବ। ଧଳି, ଏ ନେ, ଖା, ଖାଇଦେ, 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 ଅଣ୍ଡା ଖା, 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 ଖାଇଦେ, ଖାଇଦେ। ତୋ ଭାଗରେ ପଡ଼ିଲା, ଆଉ କ'ଣ କରିବା? ଖାଇଦେ, ଖାଇଦେ, ଖାଇଦେ। ତାଙ୍କରି ଅଣ୍ଡା ସିଏ ଖାଉଛନ୍ତି।